Hey guys, welcome to my new vlog. I hope ସବୁ ଭଲ ଭାବରେ ଥିବେ ମା ସମଲେଇଙ୍କ ଦୟାରୁ। ତ ଏବେ ତ ଟାଇମ୍ ନାଇଁ ହେଇଗଲା, 9ଟା ଖଣ୍ଡେ ହେଇଗଲା। ମୁଇଁ ଗାଧଲି, ଫ୍ରେଶ୍ ହେଲି, ବ୍ରଶ୍ ବ୍ରାଶ୍ କଲି ଆଉ ବ୍ଲଗ୍ଟା ବି ଷ୍ଟାର୍ଟ କରୁଛେ, ଦେଖୁଥିବେ। ତ ଟିଫିନ୍ ତ ନାଇଁ କରବାର୍ ତା ମୁଇଁ ଏବେ। ତ ଚାଲ ଘରକେ ଯିମା, ଘରେ କାଣା ଟିଫିନ୍ କରୁଛନ୍, ବୋଧେ ନାଇଁ ବି ହେଇ ସାରବାର୍ ତା ଟିଫିନ୍। ତ ଆଜି ତ ବର୍ଷା ତ ହଉଛି, ବର୍ଷା ହଉଛି, ଟିକେ ବୋରିଂ ଲାଗୁଛି, ବୋରିଂ ପାଗ ଟିକେ। ବର୍ଷା ଟିକେ ଭଲସେ ବି ନାଇଁ ହେବାର୍ କି, ଖାଲି ନର୍ମାଲ୍ ଭାବରେ ହଉଛେ, ଖାଲି ଟିକେ ଟିକେ। ତ ବୋରିଂ ପାଗ ବେଶୀ। ତ ବାହାରେ କିନାରେ ବୁଲି ଯାଇ ହେବା କେନ୍ତା ଯେ ପରେ ଦେଖମା। ତ ପହଲା ଚାଲ ଟିଫିନ୍ କର୍ମା, କାଣା ହେଇଛେ ଘରେ। ଟିଫିନ୍ ତ ରେଡ଼ି ହେଇଗଲା। ଟିଫିନ୍ ପକୁଡ଼ି ଆଉ ଚା। ବର୍ଷା ପାଗ ତ ହେଇଛେ, ବର୍ଷା ବି ତ ହଉଛେ, ଚା ପିଇବା ମଜା ବି ଅଲଗା ହେ ବର୍ଷାରେ। ତ ତାହେଲେ ମୁଇଁ ଖାନା କରସି, ଟିଫିନ୍ କରସି। ଟିଫିନ୍ ତ ସରଲା, ଟିଫିନ୍ ତ ସରିକିନା ମୁଇଁ ଘରକେ ମୁଇଁ ଆଇଲି। ବର୍ଷା ତ ଟିକେ ଟିକେ ହଉଛେ। ଭାବୁଛେ ଯେ ବାହାରେ ଆଡ଼େ ଯିବି, ସାଙ୍ଗସାଥି ପିଲାମାନେ କଲ୍ କରମି ଆଉ କିନ ଗୋଟେ ବସମା ମସ୍ତ କିନା ବର୍ଷା ପାଗରେ। ତ ଚାଲ ବାହାରେ ଆଡ଼େ ଯିମା, ଦେଖମା। ଆମେ ଗୋଟେ ସାଇଡ୍‌କେ ଆସିକିନା ଏବେ ଗଣେଶ ପୂଜା କଲେକ୍ସନ୍ କରୁଛୁ। କାଣା କି ଭାଇ, ଆମର କଲେକ୍ସନ୍ ତ ନାଇଁ ପାରବାର୍ ତା, ସେଥିପାଇଁ ଆଜି କଲେକ୍ସନ୍ ଚାଲିଛି। ଇଆଡ଼େ ଦେଖୁଥିବେ, ଖାତା ଫାତା ସବୁ ଦେଖୁଥିବେ, ପିଲାଙ୍କୁ କଲ୍ କରୁଛନ୍ ସବେ। ତ ଗାଇଜ୍, ଦେଖମା ପରେ। ତ ଗାଇଜ୍, ଆମର ମିଟିଂ ତ ସରଲା, ଟାଇମ୍ ବି ହେଇଗଲା, ଖାନା ଖାବାର ଟାଇମ୍ ବି ହେଇଗଲା। ତ ଖାନା ଖାଇ ଯିମା, ଘରେ ବି କଲ୍ କରିଥିଲେ। ତମେ ଯେହେତୁ କାଇଁ ଯାଉଛ ସେ ତମ ଘରୁ? ହଁ। ତ ଗାଇଜ୍, ବୁଲିକିନା ଆସିକି ତ ମୁଇଁ ଖାନା ପତର ବି ସରେଇଦେଲି ନା। ଖାନାରେ ଦାଏଲ୍ ଆଉ ତରକାରୀ ହେଇଥିଲା। ତ ଏବେ ଭାବୁଛେ ଯେ ଟିକେ ରେଷ୍ଟ କରମି। ରେଷ୍ଟ କରବାଟା ତ ମୋର୍ ଡେଲି ରୁଟିନ୍ ନା। ତ ଚାଲ ରେଷ୍ଟ କର୍ମା, ତାପରେ ସନ୍ଧ୍ୟାରେ ବୁଲି ଯିମା ବର୍ଷା ନାଇଁ ହେଲେ। ତ ଗାଇଜ୍, ଶୋଇକରି ତ ଏବେ ଉଠଲି। ଏବେ ବର୍ଷା ତ ହଉଥିଲା, ଏବେ ଜଷ୍ଟ ଟିକେ ହେଲା ଛାଡ଼ିଛେ। ତ ପହଲା ମୁହଁ ମୁହାଁ ଧୋଇମା, ଆଉ ତାପରେ ବାହାର ଆଡ଼େ ବୁଲି ଯିମା ଆଉ। ଚାଲ। ଗାଇଜ୍, ଡାଇରେକ୍ଟ ଫ୍ରେଶ୍ ପୁରା ଆସିକିନା ଆମେ ଦୁଇ ଲୋକ ବୁଲବା କାଜେ ପଲେଇ ଆସିଛୁ ଇଆଡ଼େ। ତ ଦେଖୁଥିବେ, ଇଆଡ଼େ ଗୋଟେ ବନ୍ଧ ଅଛି, ଇଆଡ଼େ ପୁରା ସବୁ ଚାଲିଛି। ଦେଖ ଗାଇଜ୍, ଏଇଟା ଆମର ଗାଁର ମନ୍ଦିର, ଦେଖିପାରୁଥିବେ ସେଇଟା। ତ ଚାଲ ପାଖକେ ଯିମା, ଦେଖମା ସେନ। ଗାଇଜ୍, ଦେଖିପାରୁଥିବେ, ଏଇଟା ଆମର ଗାଁର ମନ୍ଦିର। ପ୍ରତ୍ୟେକ ମଙ୍ଗଳବାର ପୂଜା ହେସି ନିକେ ଇନ। ଆଉ ଏବେ ତ ଦଶହରା ବି ଅଛେ ଆଗକେ, ତ ଆମର ଗାଁରେ ଛତର ଯାତ୍ରା ହେସି। ପୁରା ବହୁତ ଲୋକ୍ ଯୋଗଦାନ ଦେସନ୍ ଆମର ଇନ ମନ୍ଦିର ପୁରା ଛତର ଯାତ୍ରାରେ। ଏଇଟା ଗୋଟେ ଦେଖ, ଆମର ନୂଆ ମନ୍ଦିର ଗୋଟେ ତିଆରି ହଉଛେ ଏବେ ଜଷ୍ଟ। ଏବେ ତ ଅଧା ବନିଛେ। ଦେଖ, ବଉଁଶ ମାନେ ଆନିଛେ ତାର, କେଁ କରବେ ଯେ? ଏଟା ସେ ବଢ଼ତେ ଯିବା। ହେଁ? ଭିତରେ। ଭିତରେ ଏମିତି କରବେ କେଁ? ଆଚ୍ଛା, ଭିତରେ ଯିବା, ସେ ତରା ତରା ବଉଁଶ ଲଗା ଲଗି। ହଁ। ଏଇ ଚଘବେ କି? ଉପରେ ଚଘବେ କେଁ? ଆଚ୍ଛା। ହଁ। ଦେଖ ଭାଇ, ଏ ଆମର ଗାଁ ମନ୍ଦିର। ଯଦି କରି ଆମର ଛତର ଯାତ୍ରା ତ ଅକ୍ଟୋବରରେ ଅଛି, ଡେଟ୍ ତ ଏବେ ତକ୍ ବି ନାଇଁ ଜାନା, ଫିକ୍ସ ନାଇଁ ହେବାର୍ ତା। ଡେଟ୍ ଫିକ୍ସ ହେଲେ ଜଣେଇମି ଆପଣମାନକେ। ଗାଁରେ ଏଇଟା ବନ୍ଧ ଗୋଟେ, ପୁରା ମଜା ମସ୍ତ ହେଇଛେ ପୁରା। ବର୍ଷା ପାଗ ତ କରିଛେ ନା, ହେନ୍ତି ବି ଲଘୁଚାପ ଅଛେ, ନାଇଁ ତ ବର୍ଷା ବି ତ ନାଇଁ କରେ, ଲଘୁଚାପ ଅଛେ ନାଇଁ? ଲଘୁଚାପ କାଜେ ଏକା ବର୍ଷା ହଉଛେ, ଦିନ ଭର ମାରୁଛେ ପାଏନ୍। ତ ଗାଇଜ୍, ଚାଲ, ଏବେ କିନାରେ ଗୋଟେ ବୁଲି ଯିମା। ଟାଇମ୍ ତ ନାଇଁ ହେବାର୍ ତା, I think 6ଟା ଖଣ୍ଡେ ହେଇଥିବା ଏବେ। ତ ଗାଇଜ୍, ଏବେ ସବୁ ଆମେ ବୁଲି ଚାଲିଛୁ। ହାଏ, ହାଏ, ହାଏ। ମସ୍ତ କ୍ରିକେଟ ଦେଖିନା। ହଁ, ପୁରା ଏକ୍ସପେକ୍ଟ ପୁରା ଅଛି ହେଲା। ଆଜି କାଣା କାଣା ଅଛି ରେ? ଆଜି ହେଲା ପାକିସ୍ତାନ, ଶ୍ରୀଲଙ୍କା। ପାକିସ୍ତାନ, ଶ୍ରୀଲଙ୍କା। କିଏ ଜିତବା ଯେ ସେଟା ତ କହି ନି ହୁଏ। ଯେ ଜିତଲେ ବି ନି କାମ, ଏନେ ହାରବା ନା ହୋ। ହଁ, ହାରବା ନା। ହଏ। ପକ୍କା ହାରବା ନା। ପକ୍କା ହାରବା ନା। ଛାଡ଼, ଛାଡ଼, ଚାକେ ଛାଡ଼, ଆଡ଼େ। ବଡ଼ ବଡ଼ ଅଛି। ଆଜି ଆମେ ପାକିସ୍ତାନକେ ସପୋର୍ଟ କରୁଛୁ ହୋ, ସେ ଜିતો ବୋଲି କରି। ଏ ଆମେ ପାକିସ୍ତାନ ସପୋର୍ଟ ନାଇଁ କରୁ ଆମେ। ଗୁଲଗୁଲା ହରା ମୁଝେ କରୁ। ନାଇଁ ହୋ ଭାଇ। ହାରବାର ବି ତ ଅଛି, ହେଁ? ହାରବାର ବି ତ ଅଛି ନା। ନାଇଁ, ନାଇଁ, ଆମେ ପାକିସ୍ତାନ, ଆମେ ତ ପାକିସ୍ତାନ ଦୁଶମନ ନା। ପାକିସ୍ତାନ। ଆଜି ଲାଗି ପାକିସ୍ତାନକେ ଦୁଶମନକୁ ହରାବ ବୋଲେ ପାକିସ୍ତାନକେ ସପୋର୍ଟ। ପାକିସ୍ତାନ ସପୋର୍ଟ। ପାକିସ୍ତାନ ଜିତୁ, ଇଣ୍ଡିଆ ସଙ୍ଗେ ଖେଲୁ। ଖେଲୁ। ହାରୁ। ଏ ଗା, ତାମାନେ ହେନ୍ତି ଲୋକ ନାଇଁ ହିଅ ଗା, ତାମାନେ ସତେ ମା ସେ ପାକିସ୍ତାନ ସଙ୍ଗେ ତମେ କେତେ ଦୁଶମନ ଥିଲା ସଙ୍ଗେ ତମେ ଏଇଟା ସମ୍ପର୍କ କରୁଛ ଯେ। ସମ୍ପର୍କ ନାଇଁ। ଗୋଟେ ଛଅ ଗୋଟେ ଥାପଡ଼, ଗୋଟେ ଛଅ ଗୋଟେ ଥାପଡ଼। ଶୁଣ ଭାଇ, ତାର ମାନେ ଯଦି ଇଣ୍ଡିଆ ଯଦି ହାରିଗଲା ପାକିସ୍ତାନ ସଙ୍ଗେ କାଣା କରବ? ଇମାନକେ ହୁରବ ଖାଲି ହେଲା। ହାରବାଟା ଭାବୁ ଏକା ନାଇଁ ନା? ହେନ୍ତି କେଁ? ଇଣ୍ଡିଆ ହାରେ ଏକା ନାଇଁ ନା? ହାରେ ଏକା ନାଇଁ ନା? ହେଲା, ହେଲା, ତମ କଥା ହୋ। ତ ଭାଇ, ସେ ମସ୍ତ ବୁଲମା, ବୁଲି ବୁଲା କରି ଟିକେ ଅନ୍ଧାର ହେଲେ ଯିମା ଘରକେ ଆଉ। ତ ଗାଇଜ୍, ଫିଲ୍ଡ ଆଡ଼ୁ ବୁଲି ବୁଲା କରି ତ ଆମେ ଗଣେଶ ପୂଜା ମଣ୍ଡପ ପାଖେ ପହଞ୍ଚି ଗଲୁ। କାଣା କି ଆମେ ଗଣେଶ ପୂଜା ମଣ୍ଡପ ସିଧା ଘରକେ ଯାଇଥିଲୁ। ବର୍ଷା ଏତେ ତ ହେଇଯାଉଛେ, ଇଆଡ଼େ ତ ଆମର ବାଲିକା ଗଛ ମାରବାଟା ଚାଲିଛେ, ମାରୁଛନ୍ ଦେଖ। ବର୍ଷା ବି ତ ଜୋର ସୋର ଲଘୁଚାପ ଅଛେ ତ ମନ କଲେ ବର୍ଷା ହେଇଯାଉଛେ। ତ କାଣା କରବ ସେଥିର୍ ଲାଗି ଆଜ୍ଞା। ଏବେ ଟିକେ ଥେପମା, ବର୍ଷା ଛାଡ଼ବା ତକ୍ ୱେଟ୍ କର୍ମା, ଆଉ ତାପରେ ଘରକେ ଯିମା। ଇଆଡ଼େ ଦେଖ, ସବେ ତାସ୍ ଖେଲବାକେ ମାତିଛନ୍। ବର୍ଷା ବି ତ କେନ୍ତା ହଉଛେ ଦେଖ, ଅନ୍ଧାର ହେଇଗଲା, ଆମେ ଆସୁ ଆସୁ ଏକା ଅନ୍ଧାର ହେଇଗଲା। ତ ଗାଇଜ୍, ବର୍ଷା ଛାଡ଼ଲେ ଘରକେ ଯିମି ଆଜି। ଇନୁ ତ ବର୍ଷା ଟିକେ କମଲା, ଇନୁ ପଲେଇଲି, ଘରକେ ପଲେଇ ଆଇଲି। ଘରକେ ପଲେଇ ଏବେ ତ ମୋବାଇଲ୍ ଟିକେ ଚାର୍ଜ କରିଦେମି, ଚାର୍ଜ କରମି ଆର୍ ଖାନା ହେଲା ପରେ ଖାନା କରମି ଆଉ। ତ ଭାଇ ଦେଖ ଭାଇ, ଆଜି ଭିଡ଼ିଓ ତ ବେଶୀ ସର୍ଟ ହେଇପାରେ, କାଣା କି ଟାଇମ୍ ତ ବାହାରେ ନେଇ ଯାଇ ଆଉ ଘରେ ଏକା ଥିଲେ ନା ଆଜି, ସେଥିକାଜେ ସର୍ଟ ହେଇପାରେ। ଆର୍ ବର୍ଷା ବି କରୁଥିଲା, ଦେଖୁଥିଲେ ଆମର ଲଘୁଚାପ ଯେହେତୁ ସେ ବର୍ଷା ବି ତ ହଉଥିଲା। ତ ଭାଇ ଖାନା ହେଲା ପରେ ଖାନା କରମି ଆଉ। ଖାନା ତ ରେଡ଼ି ହେଇଗଲା, ତ ଚାଲ ଦେଖମା ଖାନାରେ କାଣା କାଣା ହେଇଛେ ଯେ। ତ ଗାଇଜ୍, ଖାନାରେ ତ ପୋଟଲ ଭଜା, ଦାଏଲ୍ ଆଉ ଇଟା କାଣା? ଅଣ୍ଡା ପୋଚ୍। ତ ଚାଲ ଖାଇବା। ତ ଗାଇଜ୍, ଖାନା ତ ସରିକିନା ଆମର ନୂଆ ଘରକୁ ମୁଇଁ ଆଇଲି। କାଣା କି ଭାଇ, ଇନ ଭିଡ଼ିଓ ଟିକେ ବନେଇବା କାଜେ ମୁଇଁ ଇନକେ ପଲେଇ ଆଇସି। ତ ଆମର ପୁରୁଣା ଘରେ ତ ହେତ୍କି ଲାଇଟିଂ ନି ଆସେ, ତ ଭିଡ଼ିଓ ଟିକେ ହେତ୍କି ଖାସ୍ ନି ଆସେ। ସେଥିର୍ କାଜେ ନୂଆ ଘରକେ ପଲେଇ ଆଇସି। ଏବେ ତ ଟାଇମ୍ ହେଇଗଲା, 9ଟା ଖଣ୍ଡେ ହେଇଗଲା। ତ ଗାଇଜ୍, ଏବେ ଗଣେଶ ପୂଜା ମଣ୍ଡପ ଆଡ଼େ ଯିମା, ସିଆଡ଼େ କାଣା। ଗାଇଜ୍, ମୁଇଁ ଗଣେଶ ପୂଜା ମଣ୍ଡପ ପାଖେ ଅଛେ। ଏବେ ତ ମୂଷା ବନା ଚାଲିଛେ। ଦେଖମା ମୂଷାକେ ଟିକେ। ମୂଷା ତ କମ୍ପ୍ଲିଟ୍ ନାଇଁ ହେବାର୍ ତା। ଦା ବନୁଛି। ତ ଗଣେଶ ଭଗବାନ ତ କଲର୍ ଫଲର୍ ଟିକେ ପୁଟି କରିଦେଲେ। ପୁଟି କରିଦେଲା ପରେ ସବୁ ବସିଛନ୍, କ୍ରିକେଟ୍ ଖେଲି ଦେଖୁଛନ୍। ଚାଲ, ଯିମା। और जब से माइंड काम नहीं करे, पास भी ଯିବା ନା। वो अपने सेंसेस में है कि नहीं? कुछ इस तरीके की शानदार ये साझेदारी रही। तीसरे विकेट के लिए 90 रनों की। ଶ୍ରୀଲଙ୍କା କି ଜିତଲେ ଭଲ ଲାଗତା? ପାକିସ୍ତାନ। पॉइंट की दिशा में। ଆଜିକାଲି ପାକିସ୍ତାନ ସପୋର୍ଟ। की दिशा में काफी शानदार ଇଣ୍ଡିଆ କୁଟା କିନା ମାରବା ପାକିସ୍ତାନ ବାଲେ କେ। जब इनिंग की शुरुआत हुई थी, थोड़े से ପାକିସ୍ତାନ ସପୋର୍ଟ ବୋଲେ ଆଜି। आक्रामक रवैया अपनाया कुशल परेरा ने, मगर इस साझेदारी में ऐसा कुछ दिखा नहीं है कि उन्होंने कोई शॉट ପାକିସ୍ତାନ କାହିଁ ଗୋଲ ହେଇଗଲା। सोच के मारने की कोशिश की। ଠିକ୍ ଅଛେ ଗାଇଜ୍, ଆଜିର୍ କାଜେ ଏତ୍କି ଏକା, ବ୍ଲଗ୍କେ ଇନ କା ଏଣ୍ଡ କରୁଛେ। ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ। ଗୁଡ୍ ନାଇଟ୍, ଜୟ ଶ୍ରୀ ରାମ।